ହେଲେ ଆମର ଯୋଉ ଏଇ ସୃଷ୍ଟିଟା ମହାଶୂନ୍ୟ ହେଇକିରି ପଡିଥିଲା। ଏଇ ଯୋଉ ସୃଷ୍ଟି ଆମର କିଏ ମାନେ ସିର୍ଜନା କଲେ, ପ୍ରଥମରେ କିଏ ଆସିଲେ, ଆଉ କେଉଁ କେଉଁ ମାନେ ଉତ୍ପତ୍ତି ହେଲେ, ଆଉ କୋଉ କୋଉ ମାନେ ତାଙ୍କର ସନ୍ତାନ ହେଇକି ଏଇ ସୃଷ୍ଟି ଧରାପୃଷ୍ଠକୁ ତିଆରି କଲେ, ସେଇ ବିଷୟରେ ଟିକେ ଆପଣ ଆମକୁ ବୁଝେଇଦେବେ। ଠିକ ଅଛି, ନିଶ୍ଚୟ ବୁଝେଇବି। ବାବୁରେ, ଜଣେ ମା ପ୍ରଶ୍ନ କରିଛନ୍ ଯେ ଆମର ସୃଷ୍ଟି, ପୃଥିବୀ ଯେତେବେଳେ ଉତ୍ପତ୍ତି ହେଲା, ଏଇ ସୃଷ୍ଟି କିଏ କରିଥିଲା? ଆର୍ କେନ୍ତା କରି ସୃଷ୍ଟିଟା ହେଲା? ସର୍ବପ୍ରଥମେ କିଏ କିଏ ପହେଲା ଜନ୍ମ ନେଲେ? ତାପରେ ଏଇ ସଂସାର, ଏଇ ଜଗତ କେନ୍ତା କରି ତାମାନେ ସୃଷ୍ଟି ହେଲା? ଇ କଥା ମା ପଚରେଇଛନ୍, ଆମେ ଧୀରେ ଧୀରେ ନିଶ୍ଚୟ କହିଦେମା। ବାବୁରେ, ଆଗୋ ଶୁଣ ସୁଜନ ହରିବଂଶ ବାଣୀ, ଆରେ କର୍ଣ୍ଣେ ଶୁଣିଲେ ତରି ଯିବେ ପ୍ରାଣୀ। ବାବୁରେ ଗୀତ, ଆରେ ଶୁଣ ସୁଜନ ହରିବଂଶ ବାଣୀ, କର୍ଣ୍ଣେ ଶୁଣିଲେ ତରି ଯିବେ ପ୍ରାଣୀ। ଦିନେ ଗୋ ବଛା ଚରେଇବା କାଳେ, ଓହୋ ଦିନେ ଗୋ ବଛା ଚରେଇବା କାଳେ, ରାଧାକୁ ଦେଖିଲେ କଦମ ମୂଳେ ଯେ କାମେ କାତର ଶ୍ରୀକୃଷ୍ଣ। ଆରେ କିପରି ରାଧାକୁ ପାଇବି ବୋଲି ନାରାୟଣ, ନାରାୟଣ। ଆରେ କିପରି ମୋର ମାଇକେ ପାଇବି ବୋଲି ନାରାୟଣ, ନାରାୟଣ। ପ୍ରଭୁ ଦୂତୀକୁ ଡାକନ୍ତି ପୁଣ, ପ୍ରଭୁ ଦୂତୀକୁ ଡାକନ୍ତି ପୁଣ ନାରାୟଣ। ବାବୁରେ, ମା ପ୍ରଶ୍ନ କାଣା କରିଛନ୍ ଯେ ସର୍ବମୟ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା। ଶୂନ୍ୟ ଶୂନ୍ୟ ମହାଶୂନ୍ୟ, ନଥିଲେ ହେ କେହିଟି ଅର୍ଜୁନ। ଭଗବାନ ଦିନେ ଅର୍ଜୁନକୁ କହୁଛନ୍ ଯେ ଏଇ ପୃଥିବୀ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା। ଇ ଜଳ, ଅଗ୍ନି, ନୈଋତ, ପବନ କିଛି କିଛି ବି ନାଇଁ ଥିଲା, ଶୂନ୍ୟ ଶୂନ୍ୟ ମହାଶୂନ୍ୟ। ତ କେନ୍ତା କରି ସୃଷ୍ଟିର ତାମାନେ ସୃଷ୍ଟି କରାଗଲା, ତ ସେ ବିଷୟରେ ଟିକେ ମା ପଚରେଇଛନ୍। ଆଗୋ ବେଭାରେ ମୋର ନାମ ନାହିଁ। ଇଟା ବିରାଟ ଗୀତାରୁ ପ୍ରମାଣ ଦେମା ରେ ବାବୁ ଟିକେ। ଆଗୋ ବେଭାରେ ମୋର ନାମ ନାହିଁ, ଅରୂପ ବ୍ରହ୍ମ ମୁଁ ଅଟଇ। ଆରେ ବେଭାରେ ମୋର ନାମ ନାହିଁ, ଅରୂପ ବ୍ରହ୍ମ ମୁଁ ଅଟଇ, ଅରୂପ ବ୍ରହ୍ମ ମୁଁ ଅଟଇ। ବାବୁରେ ଜିତା, ଆଗୋ ଯେ କାଳେ ଜଳ ସ୍ଥଳ ନାହିଁ। ଆଚ୍ଛା। ଆରେ ଯେ କାଳେ ଜଳ ସ୍ଥଳ ନାହିଁ, ଏକା ମୁଁ ଶୂନ୍ୟେ ଥିଲି ରହି। ଆରେ ଯେ କାଳେ ଜଳ ସ୍ଥଳ ନାହିଁ, ଆରେ ଏକା ମୁଁ ଶୂନ୍ୟେ ଥିଲି ରହି, ହୋ, ଏକା ମୁଁ ଶୂନ୍ୟେ ଥିଲି ରହି। ବାବୁରେ, ବେଭାରେ ମୋର ନାମ ନାହିଁ, ଅରୂପ ବ୍ରହ୍ମ ମୁଁ ଅଟଇ। ରୂପ, ରେଖ, ହାଇ, ଛାଇ, ତାର କିଛି ନାଇଁ ଥିଲା। ଯେନ୍ଟା କି ନିଦା ବିଷ୍ଣୁ ଠୁଳ ଶୂନ୍ୟ ବ୍ରହ୍ମ, ନିରାକାର ବିଷ୍ଣୁ, ତାଙ୍କର ଆକାର ନାଇଁ ଥିଲା କି ବିକାର ନାଇଁ ଥିଲା କି ଠୁଳ ଶୂନ୍ୟ ବ୍ରହ୍ମ, ସେ ତାର କିଛି କିଛି ହାଇ ଛାଇ କିଛି ନାଇଁ ଥିଲା। ସେଇ ସମୟରେ ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା। ବାବୁରେ, ବେଭାରେ ମୋର ନାମ ନାହିଁ, ଏକା ମୁଁ ଶୂନ୍ୟେ ଥିଲି ରହି। ତ ସେ ଠୁଳ ଶୂନ୍ୟ ବ୍ରହ୍ମକେ କିଏ ବ୍ୟବହାର କରିଛେ ବାଲ? କେହି ନୁହେଁ। ବାବୁରେ, ଆଗୋ ଏମନ୍ତେ ମନେ ବିଚାରିଲି। ସେଇ ଠୁଳ ଶୂନ୍ୟ ବ୍ରହ୍ମ ଚିନ୍ତା କଲେ ଯେ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଅଛେ। ଦେଖିଲେ ଯୋଗ ନିଦ୍ରା କଲେ କଲେ ଯେ କି କେହି ନାଇଁ ଥାଇ, ହାଇ ଛାଇ ତାଙ୍କର ରୂପ ରେଖ ବି ନାଇଁ ନ। ତ ସେ ମନେ ଦିନେ ଭାବିଲେ, ଚିନ୍ତା କଲେ, ବାବୁରେ, ରୂପ ରେଖ କିଛି ନାହିଁ, ତାଙ୍କର ହାଇ ଛାଇ ନାହିଁ, ସେ ହଉଛନ୍ ଥୂଳଶୂନ୍ୟ ବ୍ରହ୍ମ, ନିରାକାର, ତାଙ୍କର ଆକାର ଆଜ୍ଞା କିଛି ନାଇଁ ଥାଇ, ଆକାର ବିକାର କିଛି ତାଙ୍କର ନାଇଁ ଥାଇ। ବାବୁରେ, କାଣା ଭାବିଲେ? ଆଗୋ ଦିନେ ମନରେ ବିଚାରିଲେ, ଆରେ ଦିନେ ମନରେ ବିଚାରିଲେ, ଶୂନ୍ୟରୁ ବିନ୍ଦୁ ଛାଡ଼ିଦେଲେ, ଶୂନ୍ୟରୁ ବିନ୍ଦୁ ଛାଡ଼ିଦେଲେ। ସେ ବିନ୍ଦୁ ଗଗନେ ଖସିଲା, ସେ ବିନ୍ଦୁ ଗଗନେ ଖସିଲା, ତା ରୂପ ଧୂମ୍ର ବର୍ଣ୍ଣ ହେଲା। ଆରେ ସେ ବିନ୍ଦୁ ଗଗନେ ଖସିଲା, ତା ରୂପ ଧୂମ୍ର ବର୍ଣ୍ଣ ହେଲା। ବାବୁରେ, ଯେତେବେଳେ ନିଦାବିଷ୍ଣୁ ଥୂଳଶୂନ୍ୟ ବ୍ରହ୍ମା ଚିନ୍ତା କଲେ, ତାଙ୍କର ଚିନ୍ତାରେ ତାହାକୁ ଗୋଟେ ଝାଲ ଦେଇଦେଲା। ସେହି ନିରାକାର ବିଷ୍ଣୁଙ୍କର ଝାଳରେ 14 ଭୁବନ ଜଳମଗ୍ନ ହେଇଗଲା। ବାବୁ, ଯେତେବେଳେ 14 ଭୁବନ ଜଳମଗ୍ନ ହେଇଗଲା, 14 ଭୁବନ ଯାତେ ସେମାନେ ତାଙ୍କର ବିନ୍ଦୁ ଟିକେ କ୍ଷରିତ ହେଇଗଲା। ଯେନ୍ ବିନ୍ଦୁ ଥୂଳଶୂନ୍ୟ ବ୍ରହ୍ମର ବିନ୍ଦୁ ଗଗନରେ ଖସି ଆସିଲା, ସେ ବିନ୍ଦୁଟା ଧୂମ୍ର ବର୍ଣ୍ଣ ହେଲା। ଧୂମ୍ର ବର୍ଣ୍ଣରୁ ହେଲା ଶକ୍ତି, ଶକ୍ତିରୁ ଓଙ୍କାର ଜନ୍ମ। ସର୍ବପ୍ରଥମେ ଆଜ୍ଞା ଓଙ୍କାର ଜନ୍ମ। ବାବୁରେ, ନିଦାବିଷ୍ଣୁଙ୍କର ଯେନ୍ ବ୍ରହ୍ମ ଖସିଗଲା, ସେ ବ୍ରହ୍ମ ଶକ୍ତିରୁ ସର୍ବପ୍ରଥମେ ଓଙ୍କାର ଜନ୍ମନ୍ତି। ବାବୁରେ, ଆଗୋ ଓଙ୍କାରୁ ତ୍ରିବୀଜ ଜନ୍ମିଲା। ଆରେ ଓଙ୍କାରୁ ତ୍ରିବୀଜ ଜନ୍ମିଲା, ତ୍ରିବୀଜରୁ ନାମ ଜାତ ହେଲା। ଓଙ୍କାରୁ ତ୍ରିବୀଜ ଜନ୍ମିଲା, ତ୍ରିବୀଜରୁ ନାମ ଜାତ ହେଲା। ବାବୁରେ, ଓଙ୍କାରୁ ତ୍ରିବୀଜ ଜନ୍ମିଲା, ତ୍ରିବୀଜରୁ ନାମ ଜାତ ହେଲା। ସେହି ନାମରୁ କେନ୍ କେନ୍ ତ୍ରିବୀଜ ଜାନିଛୁ? ତ୍ରିବୀଜ ହେଲା ହିଲିଂ, ସିଲିଂ, କିଲିଂ। ଇ ତିନଟା ବୀଜ ଜନ୍ମିଲା। ସେ ହିଲିଂ, ସିଲିଂ, କିଲିଂ ତ୍ରିବୀଜରୁ ନାମ ଜାତ ହେଲା। ସେ ନାମ କିଏ କିଏ? ଆଗୋ ନାମରୁ ବ୍ରହ୍ମା ବିଷ୍ଣୁ ଜାତ, ଆରେ ନାମରୁ ଏ ଜଗତ ସମ୍ଭୂତ। ବାବୁରେ, ଯେତେବେଳେ ତାପରେ ବ୍ରହ୍ମ ଖସିଛେ, ଥୂଳଶୂନ୍ୟ ବ୍ରହ୍ମ, ଇମାନେ ଯେତେବେଳେ ଭଗବାନ କଳ୍ପନା କରିଦେଇଛନ୍, ତାଙ୍କର କଳ୍ପନାରେ କାଳ ରାଧା ବୋଲିକରି ଗୁଟେ ନାରୀ ଜନ୍ମ ନେଲା। ବାବୁରେ, ଓଙ୍କାର ପରେ କାଳ ରାଧା ଜନ୍ମିଲେ, ଜଣେ ନାରୀ ଜନ୍ମ ନେଲା। ସେ ଖାଇମି ବୋଲିକରି ସେ 14 ଭୁବନ ଜଳରେ ତାମାନେ ପହଁରୁଥାଏ ଯେ ମୁଇଁ କାଣା ଖାଇମି, ମତେ ଖାଇବାକେ ଦିଅ, ଖାଇବାକେ ଦିଅ ବୋଲଥାଏ। ଏଇ ସମୟରେ ଭଗବାନଙ୍କର କର୍ଣ୍ଣମୂଳରୁ ମଧୁ କୈଟଭ ଦୈତ୍ୟ ଜନ୍ମିଲେ। ବାବୁରେ, ଯେତେବେଳେ ମଧୁ କୈଟଭ ଦୈତ୍ୟ ଜନ୍ମିଲେ, ଆଦି ମାତାକେ କହିଲେ, ଯା ହେ ଅସୁରମାନଙ୍କୁ ଖା ବୋଇଲେ। ସେହି ସମୟରେ ଆଦି ମାତା ଖେଦଉଛେ ଅସୁରମାନଙ୍କୁ ଖାଇବାର ଲାଗି। ବାବୁରେ, ଏହି ସମୟରେ କାଣା ହେଇଛେ? ଭଗବାନ ଯେତେବେଳେ ଦେଖିଦେଲେ ସେ ଆଦି ମାତାକେ, ତାଙ୍କର ବ୍ରହ୍ମ ସ୍ଖଳିତ ହେଇଗଲା। ଯେତେବେଳେ ବ୍ରହ୍ମ ସ୍ଖଳିତ ହେଇଗଲା, ଭଗବାନ ଏନ୍ତା କରି ଛିନି ଦେଲେ ବ୍ରହ୍ମକେ ଯେ ତିନଟା ଆଙ୍ଗୁଠି କନେ ବ୍ରହ୍ମ ଗଲି ପଡଲା। ଯେତେବେଳେ ଗଲି ପଡି ଯେ ତିନ ଧାର ହେଇକରି ପଡିଗଲା, ଆଦି ମାତା ଆଁ କରି ଅଛନ୍, ସେ ତିନି ଧାର ବ୍ରହ୍ମକେ ଖାଇଦେଲେ। ଖାଇଦେଲା ପରେ ଆଦି ମାତା ଗର୍ଭବାସ ହେଲେ। ବାବୁରେ, ସେହି ଆଦି ମାତାଙ୍କର ଗର୍ଭରୁ ବ୍ରହ୍ମା ତିନ୍ ଧାର ହେଇକିରି ଯେହେତୁ ଖାଇ ଦେଇଛନ୍, ହଁ। ବ୍ରହ୍ମା, ବିଷ୍ଣୁ, ଶିବ ତିନଟା ପୁଅ ଜନ୍ମ ନେଲେ। ହଏ। ସେ କେନ୍ ବାଟୁ ଜନ୍ମ ନେଲେ? କେନ୍ ବାଟୁ? ଆଦି ମାତାଙ୍କର ଯୋନି ନାଇଁ ଥିଲା। ହଁ। ସେ ତର୍ଜନୀ ଅଙ୍ଗୁଳିରେ ଜନ୍ମ କରାଲେ। ହଁ। ଭଗବାନ ଆସଲେ ଆର୍ ତାଙ୍କର ତର୍ଜନୀ ଚିନି ଆଙ୍ଠିରେ ତାମାନେ ବାଟ କଲେ ଆର୍ ବ୍ରହ୍ମା, ବିଷ୍ଣୁ, ଶିବକେ ଜନ୍ମ ଦେଇଛନ୍। ଆଦି ମାତାର ଯୋନି ନାଇଁ ଥିଲା। ଯେତେବେଳେ ବ୍ରହ୍ମା, ବିଷ୍ଣୁ, ଶିବ ଜନ୍ମ ନେଲେ, ବାବୁରେ, ତାପରେ ମଧୁ କୈଟଭକେ କହିଲେ, ଯା ହେ ବ୍ରହ୍ମାକେ ଖାଇବୁ ବୋଇଲେ। ତ ବ୍ରହ୍ମାକେ ଖେଦଉଛେ ମଧୁ କୈଟଭ। କେନ୍ତା ବତରେ? କେନ୍ତା ବତରେ? ଆଗୋ ଏ ସମୟେ ଅସୁର ଯେ ଆର ବ୍ରହ୍ମାକୁ ଗୋଡ଼ାଏ। ଆରେ ସମୟେ ଅସୁର ଯେ ଦେଖ ବ୍ରହ୍ମାକୁ ଗୋଡ଼ାଏ। ଆରେ ପ୍ରାଣ ବିକଳରେ ବ୍ରହ୍ମା, ଆରେ ପ୍ରାଣ ବିକଳରେ ବ୍ରହ୍ମା ଛାଡ଼ିଣ ପଲାଏ। ବାବୁରେ, ଯେତେବେଳେ ବ୍ରହ୍ମାକେ ମଧୁ କୈଟଭ ଗୋଡ଼ାଛନ୍ ଖାଇବାର ଲାଗି, ଏହି ସମୟରେ ବିଷ୍ଣୁ ଦେଖିକରି ମାନେ ଖଡ଼ଗହସ୍ତ ହେଇଯାଉଛେ। ମତେ ଯଦି ମୋର ବାପା ଅର୍ଡର ଦେତା, ହେ ମଧୁ କୈଟଭକେ ମୁଇଁ ମାରି ଦେତି ବୋଲେ। ତ ତପସ୍ୟା ଯେତେବେଳେ କଲେ ବିଷ୍ଣୁ ଠାରେ, ବିଷ୍ଣୁକେ କହିଲେ ନିରାକାର, ସେହି ଠୁଳଶୂନ୍ୟ ବ୍ରହ୍ମ, ଯା ରେ ବିଷ୍ଣୁ ତୁଇ ମାର ହେ ମଧୁ କୈଟଭକେ ବୋଇଲେ। ତାପରେ ମଧୁ କୈଟଭକେ ଇଆଡ଼େ ବିଷ୍ଣୁ ଖେଦଉଛନ୍, ମଧୁ କୈଟଭ ଖେଦଉଛନ୍ ବ୍ରହ୍ମାକେ ଖାଇବାର ଲାଗି। ଯେତେବେଳେ ମଧୁ କୈଟଭକେ ପାଇଲେ, ବିଷ୍ଣୁଙ୍କର ସହିତ ଯେତେବେଳେ ଯୁଦ୍ଧ ହେଲା, ବହୁତ ଯୁଗ ଧରିକିରି ଯୁଦ୍ଧ ହେଇଛେ। ଯୁଦ୍ଧ ସମୟରେ ମଧୁ କୈଟଭ ବଏଲା ବିଷ୍ଣୁକେ ଯେ ଯେନ୍ ଜାଗାରେ ଜଳ ନାଇଁ ଥିବା ମତେ ସେ ଜାଗାରେ ମାରି ପାରବୁ ତୁଇ, ନା ହେଲେ ନାଇଁ ମାରି ପାରୁ ବୋଇଲେ। ତ 14 ଭୁବନ ଯେତେ ଜଳ, କେନ୍ ଜଳ ନାଇନ ଯେ ତାହାକେ ମାରବେ। ବାବୁରେ, ଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଗୋ 14 ଭୁବନ ଜଳ ଆରେ ପୂରି ରହିଅଛି। ଆରେ 14 ଭୁବନ ଜଳ ପୂରି ରହିଅଛି। ଆରେ! ଶିବକୁ ତପସ୍ୟା କଲେ, ଆରେ ଶିବଙ୍କୁ ତପସ୍ୟା କଲେ ସେହି ବିଷ୍ଣୁ ଆସି। ବାବୁରେ, ଯେତେବେଳେ 14 ଭୁବନ ଜଳ ଅଛେ, ବିଷ୍ଣୁ କାଁ କଲେ? ତ ମଧୁ କୈଟଭକେ ଯେନେ ଜଳ ନାଇନ ହେନେ ମାରି ପାରବେ। ତ ଆକାଶ ପାତାଳ ସବୁନେ ଜଳ ଅଛେ, କେନ୍ତା କରି ମାରମି ବଏଲେ, ଆର୍ ଶିବଙ୍କୁ ଧ୍ୟାନ କଲେ। ଶିବକେ ବଏଲେ, ପ୍ରଭୁ, ତମେ କିଛି ଜଳ ଯଦି ନାଇଁ ଶୁଖାଲେ ମୁଇଁ ମଧୁ କୈଟଭକେ ନାଇଁ ମାରି ପାରେ। ତେଣୁକରି ଶିବ ଆସଲେ, ସେ ହଉଛନ୍ ସଂହାର କର୍ତ୍ତା। ସାତ ଭୁବନ ଜଳ ସୃଷ୍ଟି କରି ଶିବ ଶୁଖେଇ ଦେଲେ। ଯେତେବେଳେ ସାତ ଭୁବନ ଜଳ ଶିବ ଶୁଖେଇ ଦେଲେ ସୃଷ୍ଟି କରି, ସେହି ଜଳ ଉପରେ ଏନ୍ତା କରି ପାଦ ରଖିଲେ କିଏ? ବିଷ୍ଣୁ ଭଗବାନ। ଆର୍ ତାକର ଜଙ୍ଘେ ମଧୁ କୈଟଭକେ ରଖିକରି ମାରିଦେଲେ। ଇ ଜଙ୍ଘ ଉପରେ ଆର୍ ଜଳ ଅଛେ ଭାଇ? ନାଇଁ। ଇଟା ପାଣି ଅଛେ। ପାଣିର ଉପରେ ଏନ୍ତା କରି ପାଦ ରଖିଲେ ବିଷ୍ଣୁ ଭଗବାନ, ଆର୍ ଜଙ୍ଘେ ରଖିକରି ମଧୁ କୈଟଭକେ ମାରିଦେଲେ। ବାବୁରେ, ମଧୁ କୈଟଭକେ ମାରିକରି ମେଦେ ମେଦା ପୃଥିବୀ ତିଆରିଲେ। ବାବୁରେ, ଇ ମେଦ ମେଦା ପୃଥିବୀ, ଇ ମେଦିନୀ ହେଲା ବୋଲିକରି ମଧୁ କୈଟଭର ନାଁ ଅନୁସାରେ ମେଦିନୀ ବୋଲିକରି ନାଁ ଦେଲେ ଇଟାକେ। ଆଚ୍ଛା, ଆଚ୍ଛା। ଇଟା ହଉଛେ ଆମର ମେଦିନୀ। ଯେନ୍ ପୃଥିବୀ ଇଟା ହଉଛେ ମେଦିନୀ। ମଧୁ କୈଟଭ ମ ଅକ୍ଷର ଲାଗିଥିଲା ବୋଲିକରି ତେଣୁକରି ମେଦିନୀ ବୋଲିକରି ନାଁ ଦେଲେ। ଆର୍ ବ୍ରହ୍ମାଙ୍କର ଲୋମ ଚାରଟା ଘିଚିକରି ଚାରି କନେ କିଲା ତୁପି ଦେଲେ। ଇ ମେଦିନୀ ହଲଟଲ ନାଇଁ ହେବା ପାଣି ଉପରେ ବୋଲି। ହଁ। ତ ତଲେ ଜଳ ଅଛେ, ଜଳର ଉପରେ ମେଦେ ମେଦା ପୃଥିବୀ, ସେହି ମଧୁ କୈଟଭର ରକ୍ତ ମାଂସକେ ସବୁ ମେଦି ଦେଲେ, ଆର୍ ଇଟା ପୃଥିବୀ ବନାଲେ, ବା ମେଦିନୀ ବନାଲେ। ଆର୍ ଚାରି କୋଣେ ଚାରଟା କିଲା ପୋତି ଦେଲେ। ବାବୁରେ, ଚାରଟା କିଲା, ବ୍ରହ୍ମାଙ୍କର ଲୋମରୁ ଚାରଟା ଲୋମ ଆନଲେ ଆର୍ ଚାରି କୋଣେ ଚାରଟା କିଲାର ଉପରେ ପିଟି ଦେଲେ, ଯେ ଏ ମେଦିନୀଟା ଏନ୍ତା କରି ନାଇଁ ଟଲମଲବା ପାନି ଉପରେ ବୋଲିକି। ହଏ, ହଏ। ତାପରେ ସୃଷ୍ଟି ଆରମ୍ଭ କଲେ। କେନ୍ତା ବତରେ? କେନ୍ତା ବତରେ? ଆଗୋ ବ୍ରହ୍ମାକୁ କହିଲେ ବାବୁ, ଆରେ ବ୍ରହ୍ମାକୁ କହିଲେ ବାବୁ, ଏ ସୃଷ୍ଟିରେ କରିବୁ। ଆରେ ବିଷ୍ଣୁକୁ କହିଲେ ଯାଇ, ଆରେ ବିଷ୍ଣୁକୁ କହିଲେ ଯାଇ, ଏ ତୁଇ ପାଳନ କରିବୁ। ଶିବକୁ କହିଲେ ପୁଣି, ଏ ତୁଇ ସଂହାର କରିବୁ। ବାବୁରେ, ବ୍ରହ୍ମାକେ ବୋଇଲେ ତୁଇ ସୃଷ୍ଟିକର୍ତ୍ତା, ହଁ। ବିଷ୍ଣୁକେ ବୋଇଲେ ତୁଇ ପାଳନକର୍ତ୍ତା, ହଁ। ଆର୍ ଶିବକେ ବୋଇଲେ ତୁଇ ହଉଛୁ ସଂହାରକର୍ତ୍ତା। ହଁ। ତେଣୁକରି ବ୍ରହ୍ମା ହେଲେ ସୃଷ୍ଟିକର୍ତ୍ତା, ବିଷ୍ଣୁ ହେଲେ ପାଳନକର୍ତ୍ତା, ଶିବ ହେଲେ ସଂହାରକର୍ତ୍ତା। ହେଲେ ଯେତେବେଲେ ବ୍ରହ୍ମା, ବିଷ୍ଣୁ, ଶିବକେ ପାଠ ନାଇଁ ପଢ଼ଲେ ତ ସୃଷ୍ଟି କରି ନାଇଁ ପାରନ୍। ହଁ। ତାକୁ କିଏ ପାଠ ପଢ଼ାବା? କିଏ? ବାବୁରେ, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ତ ଆମେ ବ୍ରହ୍ମାକେ ଗୁରୁ ବଏଲା, ବିଷ୍ଣୁକେ ଗୁରୁ ବଏଲା, ଶିବକେ ଗୁରୁ ବଏଲା, ସେମାନଙ୍କର ଗୁରୁ, ଆର୍ ବିଷ୍ଣୁକେ, ନିଦା ବିଷ୍ଣୁକେ ବି ଗୁରୁ ବଏଲା। ହେଲେ ହେ ବ୍ରହ୍ମା, ବିଷ୍ଣୁ, ଶିବଙ୍କର ଗୁରୁ କିଏ ଜାନିଛୁ? କିଏ ପିଲା? ବାବୁରେ, ହେ ବ୍ରହ୍ମା ବିଷ୍ଣୁଙ୍କର ଗୁରୁ ବି ଅଛନ୍, ସେ ବି ପାଠ ପଢ଼ିଛନ୍। ହଁ। ବାବୁରେ, ଯେତେବେଲେ ପାଠ ପଢ଼ି ଯାଇଛନ୍, ହଁ। ବହୁତ ଯୁଗ ପଲେଇ ଗଲା। ହଁ। ନିଦା ବିଷ୍ଣୁ ବଏଲେ ଆଦି ମାତାକେ, ହଁ। ପିଲା ତିନଟା ଜନମ କରିଦେଲୁ। ହଁ। ଆର୍ ସେ ପିଲାମାନେ କେନେ ମଲେ କି ହଜଲେ ଯେ ତାର ଗୁଚର ନାଇଁ କଲୁ ବଏଲେ। ହଁ। ତ ଆଦି ମାତା ମୋହିନୀ ରୂପରେ ଯାଉଛନ୍ ପୁତ୍ରମାନଙ୍କୁ ଦେଖବାର୍ ଲାଗି। ହଁ। କାହାକେ? ହଁ। ବ୍ରହ୍ମା, ବିଷ୍ଣୁ, ଶିବକେ ଦେଖବାର୍ ଲାଗି ଯେତେବେଲେ ଯାଉଛନ୍ ମୋହିନୀ ରୂପରେ। ହଁ। ବାବୁରେ, କୁଆଁରୀ ଭେଷରେ ମୋହିନୀ ରୂପରେ ଯାଉଛନ୍। ଇ ସମୟରେ କାଁ ହେଇଛେ? କାଁ ହେଇଛେ? ଯେତେବେଲେ ଦେଖିଦେଲେ ବ୍ରହ୍ମାକେ, ଯୁବାନ ଅବସ୍ଥା ହେଇଛେ, ବ୍ରାହ୍ମଣ ପୁତ୍ର ଭଳିଆ ସୁନ୍ଦର ଦେଖା ଯାଉଛେ। ତ ତାର ମା ଆଦି ମାତା କାଁ ବଏଲା ବ୍ରହ୍ମାକେ? ହେ ବ୍ରହ୍ମା, ମତେ ତୁଇ ହରଣ କର ବଏଲା। ହଁ। ବ୍ରହ୍ମା ସେଇ ଜାଗାରେ କହିଲେ, ଧିକ୍, ଧିକ୍, ଧିକ୍। ତୁଇ ମା ହେଇକରି ଯେନ୍ ଯୋନିରେ ମତେ ଜନ୍ମ କଲୁ, ଫେର୍ ମତେ ସେ ଯୋନିରେ ହରଣ କରେ କରୁଛୁ? ହଁ। ଯା, ତୋର ନାରୀ ଜନ୍ମ ଧିକ୍ ବଏଲେ। ହଁ। ସେହି ଜାଗାରେ ବ୍ରହ୍ମାକେ ଆଦି ମାତା ଅଭିଶାପ ଦେଲେ, ହଁ। ମୋର ନାରୀକେ ତୁଇ ନିନ୍ଦା କଲୁ ରେ ବ୍ରହ୍ମା, ଯା, ତୁଇ ଅପୂଜ୍ୟ ରହିବୁ, ତୋର ମନ୍ଦିର କୌଣସି ଜାଗାରେ ନାଇଁ ଥିବା ବଏଲେ। ହଁ। ତେଣୁକରି ଆଜ୍ଞା ବ୍ରହ୍ମାଙ୍କର ମନ୍ଦିର ନାଇଁନ। ନାଇଁନି। ଏଟା ଆଦି ମାତା ତାଙ୍କର ମା ଅଭିଶାପ ଦେଇଥିଲେ। ହଁ। ତାପରେ ଆଦି ମାତା ବିଷ୍ଣୁ ଗଲେ। ହଁ। ହେ ବିଷ୍ଣୁ, ମତେ ତୁଇ ହରଣ କର ବଏଲେ। ହଁ। ସେହି ସମୟରେ ବିଷ୍ଣୁ କାଁ ବଏଲେ? କାଁ ବଏଲା? ଯେନ୍ ଯୋନିରେ ମତେ ଜନ୍ମ କରିଥିଲୁ, ହେ ଯୋନିରେ ମତେ ହରଣ କରେ କରୁଛୁ? ହଁ। ଧିକ୍ ଧିକ୍ ତୋର ଯୋନି ବଏଲେ। ହଁ। ତ ଆଦି ମାତା ବଏଲେ, ମୋର ଯୋନିକେ ତୁଇ ନିନ୍ଦା କଲୁ, ହଁ। ଯା, ତୁଇ ଯୁଗେ ଯୁଗେ ଯୋନି ଜନ୍ମ ନେବୁ ବଏଲେ। ହଁ। ସେଥିର୍ ବିଷ୍ଣୁ ଚାରି ଯୁଗରେ ଯୋନିରେ ଜନ୍ମ ହେସନ୍। ହଁ। ବାବୁରେ, ତାପରେ ଶିବ ନିକେ ଗଲେ ଆଦି ମାତା। ହଁ। ଶିବକେ ବଏଲେ, ବାବୁରେ, ତୁଇ ମତେ ହରଣ କର, ନା ହେଲେ ମୁଇଁ ସହି ନାଇଁ ପାରେ, କାମ ବାଣରେ ମୁଇଁ ଆତୁର ହେଇଯାଉଛେ ବଏଲେ। ହଁ। ଶିବ ହେତେବେଳେ ଭୋଲା ବାବା ଗଞ୍ଜେଇ ପିଇଛନ୍। ହଁ। ହଁ, ଜାଣା ହଉ ବଏଲେ ଆର୍ ମାକେ ହରଣ କରିଦେଲେ। ହଏ। ଯେତେବେଳେ ମାତାକେ ହରଣ କରିଦେଲେ, ହଁ। ସେହି ଦିନ ଠାନୁ ଶିବଙ୍କର ନାମ ମହାଦେବ ହେଲା। ମହାଦେବ। ମା କହିଲେ, ଯା, ଆଜି ଦିନ ଠାନୁ ତୋର ନାମ ମହାଦେବ। ହଁ। ମାତାକୁ ହରିଲୁ ଯେଣୁ ଆର୍ ମହାଦେବ ନାମ ତେଣୁ। ବାସ୍, ବାସ୍। ତାର ମାକେ ହରଣ କରିଥିଲା ବୋଲିକିରି ସେ ମହାଦେବ, ଏଇ ଦେବତାମାନଙ୍କର ଉପରେ ଦେବ ଦେବତୀ ମହାଦେବ ହେବୁ, ତୋର ପୂଜା ସବୁ ନେ ପାଇବା ବଏଲେ, ହଁ। ଆର୍ ତୋତେ ସବୁ ଜାଗାରେ ପୂଜା କରବେ ବଏଲେ, ଆର୍ ସେହି ଦିନ ଠାନୁ ଶିବଙ୍କର ନାମ ମହାଦେବ ହେଲା। ହଁ। ବାବୁରେ, ଏନ୍ତା ବତରେ ସୃଷ୍ଟି ବ୍ରହ୍ମା କରିଥିଲେ, ବିଷ୍ଣୁ ପାଳନ କରିଥିଲେ, ଆର୍ ଶିବ ସଂହାର କରିଥିଲେ। ଏନ୍ତା ବତରେ ଗୋ ମା ସୃଷ୍ଟିର ସିର୍ଜନା ହେଲା, ତାପରେ ଜୀବ ଜଗତ ସୃଷ୍ଟି ହେଲା, ତାପରେ ଗଛ ବୃକ୍ଷ ସୃଷ୍ଟି ହେଲା।